ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବାଟା ନାଇଁ ପାସରବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ଜର୍ଣ୍ଣି ଭିଡ଼ିଓ। ଆସ ଦେଖିଯିମା ଆଜି ଯାତ୍ରା। ଆମର୍ ଶଙ୍ଖଲେଇ ପଞ୍ଚାୟତରେ ଯାତ୍ରା ହଉଛେ, ବେଲେ କାର୍ତ୍ତିକ ପୂର୍ଣ୍ଣିମାରେ ଏଟା ଯାତ୍ରା। ମାନେ ମୁଇଁ ଆଗ ଭିଡ଼ିଓଟା ପଛେ, ପଛ ଭିଡ଼ିଓଟା ଆଗ କରିଦେଇଛେଁ। ମାନେ ଆଗ ଦେବା କଥା ମୁଇଁ ଇ ଭିଡ଼ିଓଟା, ତାପରେ ମୁଇଁ ମାଣବସା ପ୍ରଥମ ପାଳି ଗୁରୁବାର ଦେବା କଥା। ଆଉ ଗୁରୁବାରଟା ଲେଟ୍ ହେଇଯିବା, ମାନେ ଇ ଭିଡ଼ିଓଟା ଲେଟ୍ରେ ଗଲେ ପଛେ ଚଳବା, ଆଉ ଗୁରୁବାର ଭିଡ଼ିଓଟା ଲେଟ୍ରେ ଗଲେ ଭଲ୍ ନାଇଁ ଲାଗେ। ତ ଗୁରୁବାରଟା ଯେହେତୁ ଯେନ୍ ଦିନଟା ସେଦିନ ଟିକେ ଭଲ୍ ଲାଗ୍ସି ଦେଖବା ଯୋଗୁରୁ। ତ ହେଥିଲାଗି ସେ ଭିଡ଼ିଓଟା ଆଗ ଦେଇଦେଲି। ତାରପରେ ଏଇଟା ଆମେ ବାହାରି ଗଲୁ ଯାତ୍ରା ଦେଖବାର୍ ଲାଗି। ଆମର୍ ଗାଁ କ୍ରସ୍ କଲୁ। ଆମର୍ ଗାଁ ପିଛଲା ଛେକରେ ହେଟା ଗୋଟେ କାଁ ବସ୍ଟେ ଥିଲା। ତାରପରେ ଏଇଟା ହରଭଙ୍ଗା ପାର୍ ହେଇଗଲୁନ ଆମେ, ଛତ୍ରଙ୍ଗ ପାଖାପାଖି। ତ ଏଇଟା ହରଭଙ୍ଗାର ତେଲ ଟାଙ୍କିରେ, ଛତ୍ରଙ୍ଗ ପାଖାପାଖି ବି ବୋଲୁଥିଲି, କିନ୍ତୁ ତେଲ ଟାଙ୍କି ଟିକେ ଆଗୁଆ ଥିଲି। ତ ଏଇଟା ତେଲ ଟାଙ୍କିରେ ତେଲ ପକେଇ ଦଉଛୁ। ଏଇଟା ଗୁପଚୁପ୍ ବାଲା ଏନେ ଥିଲା, ଖାଇବା ଲାଗି ଭଲ ମନ ଲାଗୁଥିଲା, ହେଲେ ପୁରା ସନ୍ଧ୍ୟା ହେଇଯାଇଥିଲାନ। ମାନେ ଟିକେ ବେଳ ଥିଲା ବାହାରିଲୁ ଘରୁ କିନି, ଆର୍ ଯେହେତୁ ଅଟୋଟା ଆସୁଛେ, ଟିକେ ଲେଟ୍ ହଉଛେ ଅଟୋରେ। ତା ଛଡ଼ା ଆମ ଗାଁର ରାସ୍ତା ତ ଯେନ୍ ପ୍ରକାର ହେଇଛେ, ଆର୍ କାଣା କହିବି। ଏଇଟା ପହଞ୍ଚି ଗଲୁ ଆମେ ଛତ୍ରଙ୍ଗରେ। ତ ଦେଖିପାରୁଥିବେ ଛତ୍ରଙ୍ଗର ଭିଉଟା, ମାନେ ପୁରା ସନ୍ଧ୍ୟା ଟାଇମଟା, ମସ୍ତ ଲାଗୁଥିଲା ଭିଉ। ତ ଇନେ ମିଠା ମୁଠି ଟିକେ କିଣିମା, ତାରପରେ ଇନୁ ବାହାରମା ଫେର୍। ଅଟୋଟା ଆମର ମୋ ଭାଇଟା, ସାନ ଭାଇ ଅଟୋ, ତ ସେ କହିଲା ଚାଲ୍ ଯିମା ଦେଖି, ଆର୍ ଆମର୍ ତ ଘର ସମସ୍ତେ ଯାଉଛନ୍, ଆର୍ ତୁଇ ବି ଚାଲ୍ ବୋଇଲା। ତାପରେ ଅଟୋ ଠିଆ କରିଦେଇଛୁଁ, ଦେଖିପାରୁଥିବେ। ମୋର୍ ମା ଆର୍ ମୋର୍ ମଝିଆ ଭାଉଜ, ସାନ ଭାଉଜ ବସିଛନ୍। ବଡ଼ ଭାଉଜ ଆଗ ଯାଇ ସାରିଥିଲେନ ବାଇକ୍ରେ ସେମାନେ, ତାଙ୍କର୍ ମା ଘରଟା କିନି ହେଟା, ତାଙ୍କର୍ ମା ଘରକୁ ଏଇଟା ଆମେ ଯାଉଛୁଁ, ମାନେ ବଡ଼ ଭାଉଜର୍ ମା ଘରକୁ। ତ ହେଥିଲାଗି ସେମାନେ ଆଗରେ ପଳେଇଛନ୍ ଆଗ ଦିନ, ଆର୍ ଫୋନ୍ କରିଥିଲେ ଆସ ଆସ ବୋଲିକି, କହିକି ବି ଯାଇଥିଲେ। ତ ଏଇଟା ଆମେ ଯାଉଛୁଁ ହେଥି ଯୋଗୁରୁ। ଏଇଟା କ୍ରସ୍ କଲୁ ଛତ୍ରଙ୍ଗ, ତାପରେ ଏଇଟା ଶଙ୍ଖଲେଇ ଯିବା ଲାଗି ଏଇଟା ଟିକେ ପାଖାପାଖି ହେଇଯାଇଥିଲୁ ନ। କେତେ ଅନ୍ଧାର ହେଇଛେ ଯେ ଦେଖ, ପୁରା ଅନ୍ଧାରିଆ ହେଇଗଲାନ। ଏଇଟା ପହଞ୍ଚିଲୁ ଶଙ୍ଖଲେଇରେ, ମାନେ ଯାତ୍ରା ଜାଗାରେ। ଏଇଟା ଆସିଛେ ମୀନା ବଜାର, ମାନେ ରେହେଣ୍ଟି, ମୀନା ବଜାର ତ ନାଇଁ, ବାକି ରେହେଣ୍ଟି ଆର୍ ଛୁଆମାନଙ୍କର ଖେଳନା ଦୁଇଟା ଆସିଛେ। ଇଟା ଗୋଟେ, ଇଆଡ଼େ ଗୋଟେ ଘର ଅଛେ, ଇଆଡ଼େ କେତେଟେ ଘର ଅଛେ ଏନେ, କାର କାର ତ? ହେଲା, କାର କାର ଘର ଏନେ କେତେଟେ? ଶୁଣଲା ନାଇଁ ହେଲା। ହର ତାର ମାଇଣ୍ଡ ଠିକ୍ ନାଇଁ। ପଛେ ଯାଇକି ଡୁଙ୍ଗୁଛନ୍ତି। ଏ ମା, ଘର ଖାଲି ଲାଲ ଲାଲ ଦେଖା ଯାଉଛେ। ମିସ୍ତ୍ରୀ ଘର କି ନାଇଁ? ମିସ୍ତ୍ରୀ ଘର ଯାଇଥିଲା କି ସବୁଆଡ଼େ ବାଟ, ସବୁଆଡ଼େ ସବୁଟା। ଯୁବରାଜପୁର। 3000 ଟଙ୍କା ଭଡ଼ା ପଳେଇବା। ହଁ, 1000 ଟଙ୍କା ଦେଇ। ତାପରେ ରେହେଣ୍ଟି ଟିକେ, ଅମିତ କହିଲା କି ଚାଲ ସେଥିରେ ଖେଳିବି, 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 ଖେଳିବି ବୋଇଲା। ତାପରେ ଆସିଲେ ଯେନ୍ତି ଏନିକି ନାଇଁ ଖେଳେ ବୋଇଲା। ଇନେ ସମସ୍ତେ ଖେଳୁଥିଲେ, ସୋନାଲି ହୁରକର ବୟସର ସବୁ ବୟସର ଛୁଆମାନେ ଖେଳୁଥିଲେ। ଆଉ ଇନେ ଡେଗବାରଟା ବି ଗୁଟେ ଥିଲା, ଆର୍ ଏଇଟା ସେପଟେ ଗୁଟେ ରେହେଣ୍ଟି ମାନେ ଛୁଆମାନଙ୍କର ଖେଳନା ଥିଲା, ତିନିଟା ଆସିଛେ। ଆଉ ଏପଟେ ଏଇଟା ହଉଛେ ଅପେରା ଜାଗା। ତ ଚାଲ ଅପେରା ଜାଗା ଆଡ଼େ ବୁଲିଯିମା। ବହୁତଟେ ଲୁକ ପ୍ରବଳ ହେଇଥିଲେ ବୋଲେ ତ, ମାନେ କାର୍ତ୍ତିକ ପୂର୍ଣ୍ଣିମା ଆମରି ଏରିଆରେ ନାଇଁ ହଉ ଯାତ୍ରା କିନି, ଚତୁର୍ଦ୍ଦଶୀରେ ହଉଛେ ଆମର ପାଖରେ, ଦଳପୁର ଆମ ଗାଁ ପାଖରେ। ତ ଇଏ କାର୍ତ୍ତିକ ପୂର୍ଣ୍ଣିରେ ନାଇଁ ହେବାର୍ ଏରିଆରେ, ତ ହେଥିଲାଗି ଇନେ ପ୍ରବଳ ଲୁକ ହେଇଥିଲେ। ତା ହିସାବେ ଶଙ୍ଖଲେଇ ଗୁଟେ ପଞ୍ଚାୟତ, ମାନେ ବହୁତଟେ ଗାଁ, ବହୁତ ସାରା ଇନେ ଅଛନ୍ ବୋଲେ ବଡ଼ ଗାଁ, ହେଥିଲାଗି ଲୁକ ଜୋରଜାର ହେଇଥିଲେ। ତ ଦେଖିପାରୁଥିବେ, ଇଟା ଯାଉଛନ୍ ସାନ ଭାଉଜ ଭେନିଟି ଉଲେଇକିରି ଆଗରେ। ତ ଇ ଶାଢ଼ୀଟା ଯେନ୍ ଆଣିଥିଲି କାଁ କି କାଣା, ରିସେପସନ୍ ଦିନ, ରିସେପସନ୍ ପାର୍ଟିରେ ଆଣିଥିଲି ତାଙ୍କର ବାହାଘର ବେଳକ। ତ ଦେଖିପାରୁଥିବେ, ଚକ୍ ଚକ୍ କରୁଛେ, ସାଇନିଂ ମାରୁଛେ। ଏଇଟା ହଉଛେ ଅପେରା ଷ୍ଟେଜ୍। ଏଇ ଟାଇମ୍‌ରେ କିନ୍ତୁ ଲୁକ ନାଇଁ ହେଇଥିଲେ, ତାହେଲେ ଏଇଟା ସନ୍ଧ୍ୟା ଟାଇମ୍ ଯେନ୍ତି ପହଞ୍ଚିଲି କିନି ଏଇଟା ମୁଇଁ ସେନ୍ତି ଆଗ ଟିକେ ଖାଲି ଅଛେ ଯେହେତୁ ଜାଗାଟା, ଟିକେ ସମସ୍ତଙ୍କୁ ଦେଖେଇ ଦେସି, ମାନେ ଭିଡ଼ିଓ ଟିକେ କରିଦେସି ବୋଲେ ତ ବୋଲିକି ଭାବିକି ଏଇଟା ମୁଇଁ ଆସିଛେଁ। ଆଉ ପଛରେ ତ ଅଧିକା ଗହଳି ହେଲେ ଆସି ନାଇଁ ହୁଏ କି ଆର୍ ଭିଡ଼ିଓ ବି ଆସି ହେବା, ବାକି ଭିଡ଼ିଓ ବନେଇ ନାଇଁ ହୁଏ ତରବରିଆରେ ଆସିଲା ବେଳକୁ ବୋଲିକି ଏଇଟା ମୁଇଁ ଆଗ ଟିକେ ଭିଡ଼ିଓ ବନେଇବା ଲାଗି ଆସିଛେଁ। ନିଜେ ହିଁ କ୍ୟାମେରା ଧରିଛେଁ ଯେ ହଲୁଛେ ଦେଖ, କାହିଁକି ନା ହଲୁଛେ କ୍ୟାମେରାଟା ଯେ ସମସ୍ତେ ଦେଖୁଥିଲେ ମତେ ନ, ଆଉ ଭିଡ଼ିଓ କରୁଛେ ବୋଲିକିରି। ଏଥିରେ ତ ଅଟୋମେଟିକ୍ ଏବେ ସବୁ ଜାଣିଗଲେନ, ବ୍ଲଗ୍ ଚ୍ୟାନେଲ୍ ମାନେ କରୁଛନ୍ ଆର୍ ଭିଡ଼ିଓ ମାନେ ୟୁଟ୍ୟୁବ୍ ଲାଗି କରୁଛନ୍ ବୋଲିକିରି। ଜାଣିଛନ୍ ଯେ ସମସ୍ତେ ଦେଖୁଛନ୍, ଏଇଟା ମତେ ଦେଖୁଛନ୍ ବୋଲିକି ମୁଇଁ ଆର୍ କ୍ୟାମେରାକୁ ଦେଖୁନାହିଁ। ସେ ଭିଡ଼ିଓ ଯେନ୍ତି ହଉ କି ସେନ୍ତି ହଉ, କ୍ୟାମେରା ମୋବାଇଲଟା ଖାଲି ଧରିଛେଁ, ହେନ୍ତି ଆର୍ ଚାଲିଛେ ଟଙ୍ଗ ଟଙ୍ଗ। ଆର୍ ଏଇଟା ଯେନ୍ ଆମର୍ ଦୁକାନ ସାମାନ ଆଣି ଦେଇଛନ୍, ସେମାନେ ଏଇଟା ଛାଣୁଥିଲେ ପକଡ଼ା ପକଡ଼ି ଯେ ଏଇଟା ମୁଇଁ ତାଙ୍କୁ ଦେଖିକି ତମେ ବି ଇନେ ବରା ପକଡ଼ି ବିକି ଆସିଛ କାଁ ବୋଲିକି ବୋଇଲି ଯେ ସେମାନେ ଏଇଟା ହସୁଥିଲେ। ଆଉ ଇନେ ଖେଳନା ମାନେ ଷ୍ଟେସନାରୀ ଟିକେ ଦେଖେଇ ଦଉଛେଁ, କାଣା କାଣା ଆସିଛେ ବୋଲିକି। ଅମିତ୍ରା ଗାଡ଼ି ଘିନିଦେ, ଗାଡ଼ି ଘିନିଦେ ବୋଲୁଥିଲା। ତାକେ କହିଲି, ନାଇଁ ନାଇଁ ପୁଅ, ପଛରେ ଗଲା ବେଳକୁ ଘିନ୍ମା ବୋଲି। ଦେଖିଲା ବେଳକୁ ଘିନବାର ମନ୍ ନାଇଁ ଥାଇ, ନାଇଁ ବି ନାଇଁ କିଣି ବି, ମାନେ ଗାଡ଼ି ମଟର କିନି କିନି ପୁରା ମତେ ଅଥା କରିଦେଲାନ। କେତେ ଗାଡ଼ି ଘିନି, 2 ଦିନ, ଗୁଟେ ଦିନ ବି ନାଇଁ ଯାଉ ଭାଙ୍ଗି ଦଉଛେ, ଯେତେ ଟଙ୍କାର ଗାଡ଼ି ହେଲେ ବି। ସେ ଗାଡ଼ି କାଣା କିନବ ସେଟା ଆରୁ ଖାଇ ପିଇ ଦେଲେ ତାର୍ ମନଟା ଜାନବା ବୋଲିକି ବୋଇଲି, କିଛି ନାଇଁ ଘିନି ଦେଇ ତାର୍ ଲାଗି। ଖାଲି ବନ୍ଧୁ ଗୁଟେ ଆନଲା ଆର୍ ଫୁକା ଗୁଟେ ଆନିଛେ ବୋଇଲେ, ଫୁକା ବୋଇଲେ ଯେନ୍ ଫୁକସନ୍ ପିଇ ପିଇ, ଫୁକଲେ ଯେନ୍ ବେଲୁନ୍ ବାହାରସି ଫୁଟକୁରା, ସେଟା କାଣା ଯେ ସାମ୍ପୁ ପାଣିରେ ଯେନ୍ କି ହେଟା। ଇନେ ଆମେ ପହଞ୍ଚି ଗଲୁ ଫାଷ୍ଟ ଫୁଡ଼ରେ। ଫାଷ୍ଟ ଫୁଡ଼ରେ ବୋଇଲେ ଇନେ ଆର୍ କିଛି ଆମେ ଫାଷ୍ଟ ଫୁଡ଼ ନାଇଁ ଖାଉଁ, ଖାଲି ପାମ୍ପଡ଼ ଗୁଟେ ଖାଇବାର ଅଛେ। ତ ଇନେ ପାମ୍ପଡ଼ କିଣବାର୍ ଲାଗି ଠିଆ ହେଇ ପଡ଼ଲି। ତ ଦେଖିପାରୁଥିବେ, ତିନି ଜଣ ତିନିଟା ପାମ୍ପଡ଼ ଆଣିଛୁ, ଛୁଆମାନେ କେହି ନାଇଁ ଖାଉଁ ବୋଇଲେ, ତ ଆମେ ହିଁ ତିନି ମା ଝି ତିନିଟା ଖାଇମୁ। ତ ଦେଖିପାରୁଥିବେ କେନ୍ତି ଖାଇବାରେ ମୁଇଁ ମରିଗଲିନ ଯେ, କେତେ ଦିନୁ ପାମ୍ପଡ଼ ନାଇଁ ଖାଇଥାଇ କିନି, ତ ପାମ୍ପଡ଼ ଗୁଟେ ଖାଇବି ବୋଲିକି ବୋଇଲି। ଆର୍ କିଛୁ ନାଇଁ ଖାଇ, ସତ କଥା କହେସିଁ, ଯାତ୍ରା ଦେଖିକି ଗଲି, ଖାଲି ଜଷ୍ଟ ଖାଲି ପାମ୍ପଡ଼ଟେ ଖାଇଲି ଆର୍ ଆସିଛେଁ ଯାତ୍ରାରୁ, କିଛି ବି ଆର୍ ନାଇଁ ଖାଇ। ଟେଷ୍ଟ ଲାଗ୍ସି କିନି କହ ଏ ପାମ୍ପଡ଼। ଲଙ୍କାଗୁଣ୍ଡ ଲୁଣ ପକେଇକି ଦେଲା। ତ ତାପରେ ଏଇଟା ଅମିତ ଖାଇଲା ମଞ୍ଚୁରିଆନ୍ ଆର୍ ଏଇଟା କିଏ, ସମୀର, ହଁ, ସମୀର ବି ମଞ୍ଚୁରିଆନ୍ ଖାଇଲା, ଅମିତ ବି ମଞ୍ଚୁରିଆନ୍। ତ ଆମେ ଖାଇନୁ ପାମ୍ପଡ଼। ଇଟା ହଉଛେ 20 ଟଙ୍କା ପ୍ଲେଟ୍ ଆର୍ ପାମ୍ପଡ଼ ହଉଛେ 10 ଟଙ୍କା ଆର୍ ଚାଉମିନ୍ ବି ଏଟା 20 ଟଙ୍କା ପ୍ଲେଟ୍। ତାରପରେ ଏନେ ଖାଇକିନା ପଳେଇ ଆସିନୁ ଫେର୍ ସେନୁ। ଆର୍ ଟିକେ ଯେ ବୁଲାବୁଲି କର୍ମା, ଆର୍ ମହାପ୍ରଭୁକୁ ଟିକେ ଦେଖେଇବି ଚାଲ। ଇଟା ତାରପରେ ଆର ପଟ ଭିଉଟା। ସେପଟ ଆଡ଼କୁ ମୁଇଁ ନାଇଁ ଯାଇନ। ଏବେ ଯେନ୍ କ୍ୟାମେରାରେ ଦେଖିଲେ ସେଟା, ସେ ପଟ୍ଟା ମୁଇଁ ନାଇଁ ଯାଇ। ତାପରେ ଏଟା ଷ୍ଟେଜଟା ଟିକେ ପାଖରୁ ଦେଖେଇ ଦଉଛେଁ। ତାପରେ ତାକର୍ ଗୁଡ଼ି, ମାନେ ମହାପ୍ରଭୁ ଯେନ୍ କରସନ୍। ଗହଳି ଥିଲେ, ଟିକେ ଗହଳି ଥିଲେ ବୋଲେ ତ ସନ୍ଧ୍ୟା ଟାଇମଟା କିନି। ଚାଲ ଟିକେ ଫାଙ୍କା ରହିଲେ, ବାଟଟା ଟିକେ ଛାଡ଼ଲେ କିନା ଦେଖାଉଛେଁ ଆପଣମାନଙ୍କୁ। ଯେହେତୁ ମୁଇଁ ଖାଇ ପିଇକିରି ଯାଇଥିଲି, ପାଖକୁ ନାଇଁ ଗଲି ଆର୍ ଭିତରେ, ନହେଲେ ଭଲ୍ ମୂର୍ତ୍ତି ମାନେ ଭଲ୍ ପୂଜା ହନ୍ତା କରୁଥିଲେ ସବୁଟା। ଯେହେତୁ ମୁଇଁ ଖାଇ ପିଇକିରି ଯାଇଛେଁ, ମହାପ୍ରଭୁ ପାଖକୁ କାଣା ଯିବି ହେନ୍ତି ବୋଲିକି ହେତ୍କି ହିଁ ଦେଖେଲି, ଫେରି ଆସିଲି ଏଇଟା ଖାଇକିନା। ବୁଲି ବୁଲି ଖାଉଛେଁ ଏଇଟା ଯାତ୍ରାରେ। ମଝିଆ ଭାଉଜ ଏଟା ମୋର୍ ଶାଢ଼ୀ ପିନ୍ଧିଛେଁ ବୋଲି ଭାବୁଥିବେ କାଁ ଯେ, ନାଇଁ, ଏଟା ତାଙ୍କର୍ଟା ବି ହେନ୍ତି ଗୁଟେ ଶାଢ଼ୀ ଅଛେ। ମାନେ ଏକାଟା ଆମେ ଆଣିଥିଲୁ ଜୁନ୍ତିଆ ବୋଲେ ଯେନ୍ ଏକା ଶାଢ଼ୀ ଧର୍ମା ବୋଲିକିରି, ତାଙ୍କର୍ଟା ମାଟିଆଟା ଆର୍ ମୋର୍ଟା ଯେ ଜାମ୍ବୁ କଲରଟା। ନନ୍ଦ ଭାଉଜ ଏକା ଶାଢ଼ୀ ପୁରା ଆଣିଥିଲୁ। ତ ମୋର୍ଟା ପିନ୍ଧି ପିନ୍ଧି ହେନ୍ତା କରିଦେଲିନ, ମାନେ ଟିକେ ମଇଳା ହେଇଗଲା ନା, ତାଙ୍କର୍ଟା ନୂଆ ହେଇଛେ ଯେହେତୁ ସେମାନେ କେନ୍ ସିଆଡ଼େ ପିନ୍ଧିକି ନାଇଁ ଯାଇ। ତାରପରେ ଏଟା ଫେରି ଆସିଲୁ। ବଡ଼ ଭାଉଜ ଘରକ, ତାଙ୍କର୍ ମା ଘରକ। ଏଟା ଆଇସ୍କ୍ରିମ୍ଟେ ବି ଖାଇବାର ମନ ଥିଲା, ଶୀତ ଯେହେତୁ ଟିକେ ଟିକେ ହଉଥିଲା, ନାଇଁ ଖାଇଲି। ଏଥିରେ ଆଇସ୍କ୍ରିମ୍ ଖାଇଲେ ବି ଲିପଷ୍ଟିକ୍ ଛାଡ଼ିଯିବା। କିଏ ଆଇସ୍କ୍ରିମ୍ ଖାଉଛେ ବୁଆ? ସତ କଥା, ହେଲେ ଆଇସ୍କ୍ରିମ୍ ଖାଇଲେ ଲିପଷ୍ଟିକ୍ ଛାଡ଼ିଯିବା ବୋଲିକି ମୁଇଁ ହେନ୍ତି ଭାବିଲି, ନାଇଁ ଖାଇଲି। ଆର୍ ଏନ୍ତିରେ ବି ଶୀତ ଟିକେ ଟିକେ ହଉଥିଲା, ଶୀତ ଦିନେ କାଣା ଆଇସ୍କ୍ରିମ୍ ଖାଇବି, ନାଇଁ ଖାଇଲି। ତ ଏବେ ଇଟା ପଳେଇ ଆସିଥିନୁ ତାଙ୍କର୍ ମା ଘରକ, ବଡ଼ ଭାଉଜ ଘର ମା ଘର। ହେଟା ତାଙ୍କର୍ ମା ଠିଆ ହେଇଛନ୍ ସେପଟେ। କ୍ୟାମେରାରେ ଠିକ୍ ସେ ବି ଆଣି ନାଇଁ ମୁଇଁ, ରାତିଟା ଯେହେତୁ ଭଲସେ ଶାନ୍ତି ବି ନାଇଁ ହେଲା। 3ଟାରୁ ପଳେଇ ଆସିନୁ, ଆସିକି ପୁଣି ଗୁରୁବାର ବସେଇଲି। 3ଟା ରାତିରୁ ସେନୁ ବାହାରିଲୁ ଆର୍ ଘରକୁ ପହଞ୍ଚିଲା ବେଳକୁ 4:20 ହେଲା। ତ ଗାଧା ପାଧା କରିକି ବାସି କାମ ସବୁ ସାରିକିନା ଫେର୍ ପୂଜା, ଗୁରୁବାର ବସେଇନୁ। ଆଉ ଇଟା ଦେଖିପାରୁଥିବେ କେତ୍କି ଲୁକ ଏଇଟା, ମାନେ ବେଲ୍ ବୁଡୁ ବୁଡୁ ଏଇଟା ଏତ୍କି ଲୁକ। ଇନେ ଗୁଟେ କାରଣ, ମାନେ ଇନେ ଗୁଟେ କାମ ମତେ ଭଲ୍ ଲାଗଲା ଏଇ ଗାଁରେ, କେନ୍ଟା କି ପୁରା ସନ୍ଧ୍ୟା ଟାଇମ୍ରେ ଏଟା ନାଚୁଛନ୍, ନଚଉଥିଲେ ଛୁଆମାନଙ୍କୁ, ବେଲେ ସ୍କୁଲର ଛୁଆମାନଙ୍କୁ, ତାଙ୍କର୍ ଗାଁ ଝିଅମାନଙ୍କୁ, ଝିଅମାନଙ୍କୁ ବେଲେ ଛୁଟିଆ ଛୁଟିଆ ଛୁଆମାନେ ଯେନ୍, ଛୁଟିଆ ଛୁଟିଆ ପିଲାମାନେ, ଛୁଟିଆ ଛୁଟିଆ ଛୁଆ, ଦେଖ କେତେ ଛୁଟିଆ ଛୁଟିଆ ମାନେ ନାଚୁଛନ୍। ତ ଦର୍ଶକମାନେ ବାନ୍ଧି ହେଇକି ରହିଲେ କିନି, କେନ୍ସି ଆଡ଼େ ଆର୍ ଯାଇ ନାଇଁ ପାରଲେ। ମାନେ ଗୁଟେ ଶୋ ହଉଥିଲା କିନି, କେତେଟା ଟାଇମ୍ ହେବା ପୁରା ଟାଇମ୍ ଯେ କେହି ଜାଣି ନାଇଁ ପାରନ୍। ନିଜେ ବି ନାଇଁ ଜାନିପାର ଏତ୍କି ଟାଇମ୍ ହେଇଗଲାନ ବୋଲିକି। ଏଇଟା ଗୁଟେ ଚାଲୁଥିଲେ ଗୁଟେ ଜିନିଷ, ହଁ, ପୁରା ଷ୍ଟାର୍ଟ ହେଲାନ ବୋଲିକି ରହି ପଡ଼ବେ ଲୁକ, ଯିଏ ଯିବାର୍ ଥିଲେ ବି, ନାଇଁ ଦେଖବାର୍ ଥିଲେ ବି ଦେଖବେ। ତ ଏଟା ବେଲ୍ ବୁଡୁ ବୁଡୁ ଷ୍ଟାର୍ଟ କରିଥିଲେ ଛୁଆମାନଙ୍କରଟା, ଯେତେବେଲେ 11ଟା ହେଲା, ତାର୍ ପରେ ଯାଇକି ମେଲୋଡି ଷ୍ଟାର୍ଟ ହେଲା, ମାନେ ଆର୍ଟିଷ୍ଟ ମାନଙ୍କର ଷ୍ଟାର୍ଟ ହେଲା ମେନ୍ ଅପେରା। ଆର୍ ବେଲ୍ ବୁଡୁ ବୁଡୁ ପୁରା ପୁଅ ଝିଅ ଯେତେ ସବୁ ନାଚୁଥିଲେ। ନେ ମୁଇଁ ଭଏସ୍ଟା ମ୍ୟୁଟ୍ କରିଦେଇଛେଁ, ଜାଣିପାରୁଥିବେ ଯେତ୍କି ବ୍ଲଗ୍ ବନେଇସନ୍, ମ୍ୟୁଜିକ୍ ଦିଆ ନାଇଁ ହେସି ବ୍ଲଗ୍ରେ ବୋଲିକିରି। ଆଉ ସର୍ଟ ଭିଡ଼ିଓରେ ଦେଇ ହେବା, ବାକି ବ୍ଲଗ୍ ଚ୍ୟାନେଲ୍ ଯେହେତୁ ମୋର୍, ମୁଇଁ ନାଇଁ ଦେଇ। ଆଉ ଏଇଟା ଦେଖିପାରୁଥିବେ କେତେ ଗହଳି ଯେ। ତାରପରେ ଏଇଟା ଫେର୍ ଗୁଟେ ଝୁକା ପିଲାମାନେ ନାଚୁଛନ୍। ସେ ପିଲାମାନେ ନ, ବାକି ଗୀତଟା ଅଲଗା ଅଲଗା। ସେଟା ଗୁଟେ ଗୀତ, ଏଇଟା ଗୁଟେ ଗୀତ। ସେଟା ବଉଦିଆ ହିରୋ କେନ୍ଟା ଗୁଟେ, ଏଇଟା ଗୁଟେ କେନ୍ଟା ଯେ, ଏଇଘଡ଼ି ମନେ ନାଇଁ ପଡୁ କାଏଁ ଗୀତ ଯେ ଏଇଟା। ଇ ମଝିରେ ଯେନ୍ ଗୁଟେ ପିଲା ନାଚୁଛେ କିନି, ଇଟା ପରେ ଗୁରୁ। ପଛେକା ମୁଇଁ ଜାନ୍ଲି, ଇଏ ପରେ ଶିଖେଇଛେ ସମସ୍ତଙ୍କୁ, ଆଗରେ ଯେନ୍ଟା ନାଚୁଛେ ଛୁଆ ପିଲାଟା। ତାପରେ ଏଇଟା ଆମେ ଗୁଟେ ବସିଥିନୁ ପିଣ୍ଢାଟାକୁ, ମାନେ ଅପେରା ଯେନେ ହେବା ସାମ୍ନାରେ ପିଣ୍ଢାରେ ଏଇଟା ପରା ହେଇଥିଲା ମସନା। ମାନେ ମୋର୍ ଭାଇ, ମାନେ ମୋ ମୈତ୍ର ଭାଇ, ଯେନ୍ଟା ମୋର୍ ବଡ଼୍ ଭାଇର ମୈତ୍ର, ସେଇଟା 3ଟା ଟାଇମ୍ରୁ ପରେ ମସନା ପାରିଥିଲା ନ, ହସି ହସି ଅଥା ହେଇଗଲି ମୁଇଁ ପୁରା। ତୁଇ ଏନ୍ତି ଜାଗା ନାଇଁ ପାଇବାର୍ ଯେ 3ଟା ଟାଇମ୍ରୁ ମସନା ପାରିକି ଜୁଗିଛୁ ବୋଲିକି, ହସା ଲାଗଲା ମତେ। ଆର୍ ତାରପରେ ଏଇଟା ଆର୍ଟିଷ୍ଟ ଷ୍ଟାର୍ଟ ହେଇଯାଇଥିଲା ନ। ହେଇଯାଇଥିଲା ନ ଏଟା 11:30। ଗୁଟେ ସାଇଡ୍ଟା ନ ଏଟା ମୁଇଁ କ୍ୟାମେରା ଦେଖିଛେଁ, ଆର ପଟ୍ଟା ନାଇଁ ଦେଖି। ତାପରେ ଏଟା ଗୁଟେ ଶୋ ଦେଖଉଥିଲା କାଣା ଗୁଟେ। ହେଇ ଗୀତ ଆକନ ଟିକେ ଦେଖଉଛନ୍ କିନି, ଏତ୍କି ଭଲ୍, ମାନେ ଗୀତ ଆକ ଅଲଗା ଅଲଗା, ସେ ପିଲାରି କନ ସେ ଆର୍ଟିଷ୍ଟ ନ, ତିନିଟା କି ଚାରିଟା ଯେନ୍ ଆସିଥିଲେ ହେତ୍କି ନ। ପିଲାମାନେ ବି ହେଟାନ, ପିଲା ଦୁଇଟା ତ ଆସିଥିଲେ, ବଦଲେଇ ବଦଲେଇକି ନାଚୁଥିଲେ।